ໂພດເນາະ ຄູນີ້ກໍໄດ້ເນາະ. ກິດຈະກຳໄງ. ເອີ ກິດຈະກຳກໍດີ ກໍບໍ່ໄປຊະດອກ ເອົ້າ. ເອີ ຕອນບ່າຍລູກເສືອຫຼືເປົ່າ ຍັງບໍ່ຮູ້ເລີຍ ແຕ່ໜີອອກມາກ່ອນ. ເອີ ເລີກຮຽນແລ້ວແມ່ນບໍ່? ບໍ່ ເອົ້າ ລັກອອກມາ. ແລ້ວໃຫ້ໄປເຮັດຫຍັງມື້ນີ້ ເອົາ ມື້ດຽວໜຶ່ງນີ້ ໃຫ້ໄປເຮັດຫຍັງ? ຄົບຮອບ 29 ປີຂອງວິໄລ. ໂອ້. ແລ້ວຕອນເຊົ້າກໍໃສ່ບາດ ໃສ່ບາດເສັດ ຕອນ 10 ໂມງກໍໄປປູກຕົ້ນໄມ້ ປ່ອຍປາ. ໂອ້ຍ ນີ້ແຫຼະເນາະຫຼັກຖານ. ຕີ 5 ປຸກວ່າ. ຈັກໂມງນະ? ຕີ 5. ຕີ 5. ໃຫ້ກູມາໜຶ້ງເຂົ້າໃຫ້. ເອີ ຍ້ອນວ່າຫຍັງ? ຍ້ອນວ່າຢາກໄປໂຮງຮຽນ. ໄປໂຮງຮຽນຍັງບໍ່ຮອດເຄິ່ງມື້ເລີຍເດ້ນີ້ ມັນມາແລ້ວ. ໄປໃສ່ບາດ. ເອີ ກະ 11 ໂມງ 44 ນາທີ. ກໍຍັງບໍ່ຮອດເຄິ່ງມື້ເລີຍໄງ ທຳໄມໄມ່ຢູ່ໃຫ້ເຖິງທ່ຽງແລ້ວຄ່ອຍອອກມາ? ມັນຊິໄດ້ອອກໃບອອກໄງ. ຝົນຕົກເດ້ມື້ເຊົ້ານີ້. ເອີ ກະຢ່າ ກູບໍ່ສົນ ກູຕາກຝົນໄປ. ໂອ້ຍ ຂະຫຍັນ ໂພດ. ພ້ອມເດ້. ເອີ. ເມື່ອວານນີ້ມັນຄຸຍຜູ້ສາວ. ເອີ ເອີ ຍັງ ຢ່າຟ້າວ ໄປຕໍ່ຄລິບສອງ. ເອີ ດຽວຈະມາເລົ່າໃຫ້ຟັງມັນເປັນຫຍັງ.